ော့အစူမာနေလျှောက်ပြောစရာလားဆိုပြီးတော့အမအမျိုးသားကြတော့တစ်ခါလေးကြာရင်လေအမကြတော့ဘုံတော့အသက်က10နှစ်กว่าတယ်လေအမမျိုးသားနဲ့အမနဲ့အမတစ်ခါလေးကြာမော်နော်ဟာဗယ်လင်တိုင်းဒေးမှာပေါ့အကိုရဲ့ညီမကို surprise လေးလုပ်ပေးပါလား तू အဲ့လိုမျိုးမရှိဘူးပေါ့နော်အဲ့တော့ဒီလိုမျိုးပြောရင် तू မကြဘူး तू ကတော့အများတန်း तू ဟိုချစ်တယ်ကြိုက်တယ်ကို तू ဟိုပါဇက်ကနေမပြောဘူးပေါ့နော် तू အလုံးနဲ့တက်တယ်ပြတာအများတန်းချစ်ပေးတဲ့အတွက်ကျေးဇူးတင်ပါတယ်လို့အာအစူခံတော့မှာဒီဟာတင်တော့ပြေးပြီသူနဲ့အိမ်ထောင်စားကြခဲ့နေဒီနေ့ဒီချိန်ထိပေါ့နော်အမတော်တော်ကန်ကောင်းပါလေပြီးတော့အမအမျိုးသားဘယ်တော့မှသူ့သူ့အတွက်သူမစင်စားအမဒါလေးလိုချင်တယ်ဆိုတော့အမြဲသူအမြဲတမ်းသူဖြည့်ဆည်းပေးတယ်ပေါ့နော်အမတို့အတိုင်းတာအရာပေါ့နော်သူအမြဲတမ်းလှုပ်ပေးတယ်အဲ့တော့သူ့အတွက်သူဘယ်တော့မှမလို့အမကန်ကောင်းတယ်ပေါ့နော်အဓိကကျတော့အမကျေးဇူးတင်ရတာအမရဲ့ဒီဟိုမှားယွင်းနေတဲ့စိတ်တွေဟိုပုံဝင်ယူတဲ့ဟာတွေပေါ့နော်အဲ့ဒါအကုန်လုံးသူအမကိုလူအများကြီးနဲ့ပေါင်းတင်ဆက်ဆံရေးဖြစ်အောင်အမသူတင်တင်ပေးခဲ့တယ်ပေါ့နော်အဲ့တော့ကအမကန်ကောင်းတယ်ပြန်ခန်းစားတယ်ဆိုတော့ငါမိဘငါမိဘငါ့ကိုအရန်ချစ်ပါလားပေါ့နော်အမကျတော့အဖေရောအမေရောအမညီကိုမှသမားလည်းမှအမအကြီးဆုံးဒါပဲမှအဆိုးဆုံးဆိုတာအမအရန်စွာတယ်ဟိုဘယ်လိုပြောမလဲပုံဝင်အရန်မျက်နာပေါ့နော်အဖေနဲ့အမေနဲ့ပြန်တွေ့တဲ့ချိန်မှာအဖေကအမကိုတွေ့ပြီးမျက်ရည်ကျတဲ့ချိန်မှာဩငါလုံခဲတဲ့နှစ်ပေါင်းများစွာငါအဖေနဲ့အမေကိုဆက်စင်းရအောင်တော်တော်လုပ်ပါလားပေါ့နော်အဲ့အတွက်ကိုစိတ်မကောင်းဖြစ်တယ်အခုအတက်နိုင်ဆိုအမေနဲ့အဖေကိုဆက်ချမ်းသာအောင်ထားတယ်ခုကတော့အမှန်တမ်းပြပြရင်အမကဟိုရုပ်ရှင်ပွဲလေးတွေတက်တယ်အမှုပညာရှင်တွေနဲ့ကိုနဲ့ခင်နဲ့ချစ်တဲ့အမှုပညာရှင်တွေပြန်တွေ့နေတော့လေအမှုပညာပိုးအခုတဖန်ပြန်ထလာတယ်ပြောမှာပေါ့နော်ပြန်ရိုက်ချင်တဲ့စိတ်လေးတော့ဖြစ်နေတယ်ဟာတခါတည်းကြာရင်အရင်ချိန်တွေကိုပြန်တွေးတယ်ပြန်လွမ်းမိတယ်ပြီးတော့အဲ့တုန်းကကိုရိုက်နေတဲ့ချိန်ကိုဖြစ်နေတဲ့ချိန်မှာပေါ့နော်ထားခဲ့တဲ့မာနတွေပြီးတော့ဒီကိုရဲ့အယူမှားတွေပေါ့နော်အဲ့ဒါလေးကိုပြန်တွေးပြီးတော့တခါလေးကြာရင်ဟိုစိတ်မကောင်းပေါ့နော်ဟုတ်အမျိုးသားကလေအမထက်သူကအမောက်သူကပိုဖြစ်စေခြင်းနဲ့အမောက်သူကပိုအောင်မြင်စေခြင်းနဲ့အပြင်နေဝိုင်သွားလိုက်လို့ဟဲ့ဟိုမှာ iris လေးပြည့်ဦးဆိုတော့အမထက်သူကပိုပြောတယ်အမောက်သူကလေဟိုဘယ်လိုပြောမလဲပိုအမထက်ပေါ့နော်သူကပိုရိုက်စေခြင်းနဲ့သွားမတောင်းကွာကိုတားနေတယ်တခါကြတော့အမအနုပညာလောကနဲ့ကင်းကွာတာနှစ်ပေါင်းက16 18နှစ်လောက်ရှိနေပြီပေါ့နော်အဲ့တော့အမမှရှိရအနုပညာရေးသွေးတွေကြာမှာကြောက်တယ်ပြီးတော့ကွာနဲ့ကွာအားငယ်တာပေါ့နော်ဟာငါပြန်လုံးဖြစ်ပါမလားအိတ်စိတ်တွေရှိတာပေါ့နော်ယောက်ျားကတော့နင်မရောက်နင်ပြန်ရိုက်အမှန်တိုင်းပြောရင်အမတော့လုံခဲတဲ့ဒီကိုဗစ်မဖြစ်ခင်မှာအမရွှေရှင်ကားကြီးထုတ်ရိုက်ဖို့လုပ်လိုက်သေးတယ်အကိုဗစ်နဲ့မဟုတ်လို့အခုကဟိုမရိုက်ဖြစ်တော့တာပေါ့နော်ဟုတ်တယ်အမယောက်ျားရကန်ကောင်းနေအမသူနဲ့မတွေ့ခင်မှာအမအရန်ဆိုးတယ်အရန်ဆွာတယ်ဟိုတလွဲမာနာတွေရှိရပေါ့နော်အမအမျိုးသားနဲ့တွေ့တဲ့ခါကျမှတင်လဲတင်ပေးတယ်ဟိုတင်ပေးတယ်ပေါ့နော်သူဆုံးမပေးတယ်အဲ့လိုမျိုးအခုအဲသူ့ကြောင့်လည်းအမအများကြီးပြောင်းလဲလာတာအမနဲ့အမအမျိုးသားနဲ့အိမ်ထောင်တက်က18နှစ်ရှိပြီအမသူနဲ့ဆယူခါစားအမအဲ့တုန်းကအမသူနဲ့အိမ်ထောင်ကြခါစားအမအောင်မြင်နေတဲ့အချိန်ပေါ့နော်အဲ့ကြတော့အမမှာငါဆိုတဲ့ Iris Lee ပြေဦးဆိုတဲ့မာနာရှိရအရန်မာနာကြီးရအရန်ဘဝင်နေမြင်နေပေါ့နော်ပြီးတော့အဲ့မှာမှသူကအမကိုသူဒီလိုမျိုးတွေဘဝင်မမြင်ဖို့ပေါ့နော်စိတ်ကောင်းထားဖို့မဆိုးဖို့မစွာဖို့ပေါ့နော်လူတိုင်းအပေါ်မှာမေတ္တာလေးထားဖို့အဲ့လိုမျိုးနဲ့သူဆုံးမပေးတယ်သူကြောင့်အမအရန်ပြောင်းလဲလာတယ်အမဘဝမှာအမှတ်တရတစ်ခုကတော့အမအဖေနဲ့အမပြန်တွေ့တဲ့ချိန်မှာအဖေအမကိုကြည့်ပြီးတော့ဟိုမျက်ရည်ကျတယ်ပေါ့နော်ဟာငါသမီးအရင်တုန်းကအရန်ဆိုးတဲ့ကလေးကဘာဖြစ်လို့ဒီလိုမျိုးနေမှလဲပေါ့နော်အဲ့ဒါကြတော့အမအမျိုးသားရဲ့အမကိုတင်တင်ဆုံးမမှုပေါ့ဟုတ်ပြန်ခန်းစားတယ်ဆိုဩငါမိဘငါ့ကိုအရန်ချစ်ပါလားပေါ့နော်အမကြတော့အဖေရောအမေရောအမညီကိုမှသမားလည်းမှအမအကြီးဆုံးဒါပဲမှအဆိုးဆုံးဆိုတာအမအရန်စွာတယ်ဟိုဘယ်လိုပြောမလဲဘဝင်အရန်မျက်နာပေါ့နော်အဖေနဲ့အမေနဲ့ပြန်တွေ့တဲ့ချိန်မှာအဖေကအမကိုတွေ့ပြီးမျက်ရည်ကျတဲ့ချိန်မှာဩငါကလုံခဲတဲ့နှစ်ပေါင်းများစွာငါအဖေနဲ့အမေကိုဆက်စင်းရအောင်တော်တော်လုပ်ပါလားပေါ့နော်အဲ့အတွက်ကိုစိတ်မကောင်းဖြစ်တယ်အခုအတက်နိုင်ဆိုအမေနဲ့အဖေကိုဆက်ချမ်းသာအောင်ထားတယ်ဟိုအခုအမဒီလိုမဟုတ်ပေါ့နော်ဒီချိန်လေးမှာအမဟိုဒီအမရဲ့ဘဝလေးမှာအမလူကျင်တာလေးတွေအမဟိုရရတယ်ပေါ့နော်ပြီးတော့အမတခုခုဟိုအသေးအံနေမကောင်းဖြစ်တဲ့အဲ့မျိုးကြရင်လည်းအမအဖေအမကိုပြောတဲ့စကားလေးတစ်ခုရှိရယ်တမီးနဲ့မိဘလိုကြွေးတဲ့သားသမီးကဘယ်တော့မှဒုက္ခမရဘူးပေါ့နော်ဘယ်တော့မှလည်းမဆင်းရဲဘူးပြောတယ်အဖေအဲ့စကားလေးကတကယ်မှန်တယ်ပေါ့နော်အမအမေဟိုအရင်တော့ကအမအမျိုးသားနဲ့မတွေ့ခင်မှာမိဘတွေအမဩတယ်တခုခုဆိုဟာအမေကလည်းဟာနူးကလည်းဟာပါကလည်းအဲ့လိုမျိုးနဲ့လုပ်တယ်အဲ့ပေါ်မှာအမရက်တီနေရတဲ့ဘဝနဲ့အခုမိဘတွေအတက်နိုင်ဆိုဟုတ်ကဲ့ပပါဟုတ်ကဲ့နူနူလို့ပြောလိုက်တဲ့နောက်ပိုင်းအမဘဝကပိုလဲပြည့်စုံလာတယ်အမလိုချင်တဲ့ဟာအနှင်းနဲ့အမြန်ဟိုပြည့်စုံလာတယ်ပေါ့နော်အဲ့တော့အမသတိထားမိတာတခါလေကျအမအခက်ခဲလေးတစ်ခုရှိရဲအဲ့တခုခုလိုချင်တော့မှဩငါအမေကိုဘလိုလေးလှုပ်ပေးချင်တယ်နူဘလိုလှုပ်ပေးချင်တယ်ပေါ့ဘလိုလှုပ်ပေးချင်တယ်အဲ့လိုမျိုးလေးနဲ့ဟိုရည်ရွယ်ပြီးတော့ဆူတောင်းလိုက်တယ်ဆိုအမရဲ့ဆူတောင်းလေးတွေပြည်လာတယ်အဲ့တော့အမရဲ့အခုလက်ရှိပေါ့နော်ဒီအဖေနဲ့အမေကိုအမကြည့်ဟိုပေါ့နော်နိုင်တလောက်လေးကြည်ပေးတယ်အဲ့တော့ကိုအမအတွက်ဟိုပြည်စုံနေပေါ့နော်ဒီအဖေအမေတို့ရဲ့
मेटा पो सूटा पे हूँ अमा यहाँ हूँ पे जौने पे वा मैं हाँ हो अमाने तीर यंगे रो अमाने ती खे अनु तीन सेने सो अमा तुरु तुरे से मैं और हाँ तमी अजे नौ तमी यहाँ सोरा खु जा रो फिर अला प्याले तुआ बो नो अल मोने प्योर अमा म्यू दा रो तुले चेजू तेने बो नो तुआ पीटी फेदे दिन दिशा थे अमा लम हम जाओ बहु मे मो नो लम हाँ ले सौमा पे अधिक रो मी बाजें मा मी बाम ओ फू बो नो मी बाजे ना था फू लु अमेल हो बाले पाने ससाए अमु खुन चापे आउ लु कौ सौमा पे अलु रो सिमेने फिर अमा जा रो दी अमा अम्यो दाने तुई खेमा अमा ब्लू जोमें अजें बहुए बहुएम हाउ बो नो अमेने पो अमा को ता मीदे एक को अमा हाँ हाने घा तो भी अलम सैली फेटवा बो नो अर तुने तुने तुए नो अमा थे पो सोमे थेने बाजो तुने तुरे ना पाई माता अमा दूरी सौमा पे लाइन हम पे तु अमा कुटी आईरिस लेबी सुर नमे अखुठे लुरीगा ती नि दीर बो नो फिर दिनेमा प्यो वाले हूदी अमा लेबी नमे पे खेरे उचो हेने चेजू चाँ बो नो उचो हेने चेजू चाने अमा आईरिस लेबी उने अमेरें लुरे ने तुए मी द्वारा बो नो हाउ जाने ला रो तु छेटे खाली जंगा दे लाओ नैने पापा जम छे जगह मैं जेना तु अलम जम छे डारे मैं तु अमा तुम ने तु आरो अमा तुम ने प्योर जगह बो नो तुम सिर एल अमा बा अमा झटी ना आओ अलम यूरी बो नो तु तेम बेरे अमा तु पुछता प्योर सही लो प्योरा फिर अमा पाउने नेर रे नो तेजें पाउने नेर खा चा रो अम्यो दा अफे ने अमेरू ने आ रे अने खा चा रो अम्यो दा अफे अको लुम्यू अमे लुम्यू तेम को मा मा लुम्यू अपाउने लुम तु पाउने तु आरो सैन्य माओ ना सैनो पोसी पोसी प्यो लो अमारो थी अमा अटे चौमो नो अमारो इंठा सा जा गा सा अमा तु अजें तौ चोरे तु तो खुगु अमा तु अजें चतना लाइ सा तु अमा तु जगह तो खो मेरे बो नो हो जुबी नन्हे लाउथे दाउ सेटे जगह मारे तु तेज चा रो अमा मारे निगा प्याना ला सो अमा प्या सन से जीरे अमा तु प्याना तु आल अमा प्या नाइने खा चा अने अमारो त्याने त्या हिरे बो नो अमा तु अमा मचाई हा सो तुम लौ तुम चाइटे हाउले अमा मिलो फिर त्याने त्या सै सो मी ना अमा खनाली सामने लाइदे आ पीबी दुआ प्या खोर फिर अखु अमारो सोन दी लुम जगह मारे मम्या ना तो चा भी और को सै सोने लें तु सौ पीर तु सौ तु सै सोने को सौ पीर बो नो अति गा जा रो को मा मखो नाइना मखो नाइने खा जा रो नू ने फै अलू चिचे खे खेल तु तुनो सूमा ने सौ जो ला सो भी अमा अम्यो दा जा खाली जाने अमा जा रो बो नो अत का सैन क्वा रहे अमा अम्यो दाने अमाने अमा खाली जा मोन हा फेल डाइडे माबो अको इमा सप्राइ ले लौ बाला तु अलम्यो मू बो नो अर जिलो म्यो प्यो तुआ में चाई तुआ रो अमेर तुआ हू छेटे चाइटे तुआ हू पचा काने में प्यो बो नो तुआ लौने तदे ब्यारा ठीक हो तो खाली जाए मोनो हू अमा अमे ने बो नो तो छो चा रो सप्राइ रु लौ दे प्यो आम था मेले नौ को अमा फिर छेद रु छेदे हा रे अमा अमे बुरे बो नो अमा म्यू दा चा रो अल म्यू मू बो नो दामे वे छे मैं फिर अमा तो खूब अमा बेना अमा तु जटी बे रे अमा तो तु अमे तु सेना बे रे बो नो एक तो कारो अमा पीटी फिटा बो हाँ तुने एन था सा जागे दिन दी छी थी बो नो अमा तो कैंगा मारे फिर अमा म्यू दा बेरो अमा तु तु अट तु मेना अमा डाली लुजे ने सो अमे तु अमे तु फेसी बे रे बो नो अमा रो अटाई डा या बो नो तु अमे लौ पे रे अर तु तट तु ब्रमा मौ अमा कैंगा ने बो नो अभी गा जा रो अमा चेजू तेर अमा ये हूमा ये सही दुए हो बहुए जुरे हा रही बो नो आ कौन तो अमा लु अमेने पाने सैन फे अमा तु तेन तेन पे खेरे बो नो एट अमा कैन गाने अखु अच्छा रो अजे रो लौ प्या लौ सैन सही मैं सिरो बो नो दामे अखु अमा दी सैमा निर सही हा प्या लौ बा ला पे कोने खेने नुआ से अमा ये हो प्या तेयो सामने बो अल प्योर अखु प्या लौ सैन सही रो सिए अखुले अमा दिलो म्यो बोनो अमा म्यो दाने अमा टाइम भी प्रोजूसा पाया फेम ला को रा पाला अलू रो मी दे बोनो सिजें पुरो सिने भी हाँ अधिकारो अमा अमे निरे अटाई नामा अमा अठियाओ लौ लाओ भी तो भी लो थे लाइटा बोनो अच्छे अमा अजान अतंगे दीर खा जा रो अमा दी जाऊ सिरे बाबा फे भी से अमा सो भी अयाने ला रे अलौ ली रु अमा लम खा लम खा मैने अलू म्योने फे तो आ बोनो फिर खाली जा अमा ने सैद जा रहा मैंने अरे सैद जा रहा पा दो फिर कें गुआ दो हाँ फिर अमा भंगा अमा अने द्वारा पा रहे
အဓိကတော့အမအကိုအရင်ဟိုးအရင်အမတယောက်ဆောင်ခဲ့နေပေါ့နော်အမကိုချက်ပေးကြိုက်ပေးကြတဲ့လူတွေအားလုံးလည်းအရန်ကျေးဇူးတင်ပါတယ်ပြီးတော့အမအခုဟိုအမှန်တမ်းပြောရင်အပြင်နေသွားအမတယောက်ပြန်ဆောင်ပါလားအမပြန်လုပ်ပါလားအဲ့ဟာတွေအမအတွက်ကိုပေါ့နော်ပြန်လုပ်ချင်စဲစိတ်ပေါ်လာတယ်ပေါ့နော်အဲ့အတွက်ကိုအမအမြဲတမ်းသုံးတဲ့စကားလေးတစ်ခုရှိပါတယ် Iris ကလည်းပရိသတ်တွေရဲ့နှွေးထွေးတဲ့မြတ်တာလေးကိုလိုချင်ပါတယ်လို့တကယ်လို့ကံအရာကံအရာပေါ့နော်ပြန်ဒီအနုပညာလောကလည်းပြန်ဝင်လာမယ်ဆိုရင်လည်းအဲ Iris လိုချင်တဲ့နှွေးထွေးတဲ့မြတ်တာလေးကိုပေးပေးကြပါလို့